ଏଟା ଯାଉଛୁଁ ଜନି ବେଳା ଆଡ଼େ ବୁଲି ଯାଉଛୁଁ ବୁଲି ଯାଉଛୁଁ ଆମେ ଜନି ବେଳାକେ ଆରୁ ହେଲେ ମୁକୁଲି ବୁଢ଼ାମୁ ଖରାଟ କେତେ କହୁଛେ ତେର ଦେଖ ଆମର ଦେଖ ଆମେ କାକେ ବାର୍କେ ଯିବାର୍ ଲାଗି ଇହାଁ ଦେଖ କାକେ କେନା ଫଳିଛେ କାକେ ବି ଜଗା ହେଇଛେ ହେବ କାକେରେ ହେବ କାଁ ଆସ ଖାଇ କାଇଁ ଖାଅ ମୁଁ ଖାଉଛି ଆଜ୍ଞା ଯେ ଖାଇବ ଆସିବ ମୋ ଭଞ୍ଜା ନି ପାବା ଆରେ ଭଞ୍ଜା ହେଲା ଆଇବ ବିଚରା ନି ପାଉଥେ ତାର୍କେ ଏଦିନ ନି ପାଉଥେ ନଉଥିଲା ଚାଟି ଚାପିଦେଲେ ଭଞ୍ଜାକେ ଭଲ ଲାଗବା କାଙ୍କେ ଧୂପଟା ଭଞ୍ଜାଲେ ସ୍ପେଶାଲ କାଙ୍କେ ଟ ଦେଖା ଆମେ ତମକୁ ଭଞ୍ଜା ନୁଥିଲେ ନି ପଦଲେ ତ ଛୋଟା ପାଇଲେ କିନେ ତାକାଲେ ସ୍ପେଶାଲ କାଙ୍କେ ଟି ରଖା ହେଇଛି ବହୁତ ବଢ଼ିଆଟା ଭଞ୍ଜା ପାଇଲ ଖେଳ ସାରି ନେଇ ପାରୁନ ଦେଖିନି ନ ତ ଭଲ ଲାଗିବ ସ୍ପେଶାଲ କାଙ୍କେ ଦେଖୁଥିବ ମୋର ଭଞ୍ଜା ଲାଗିଟା ନାଇଁ ନାଇଁ ତମେ ଲାଗବ ମୁଁ ଏଠି ଖାଇ ନେଇ ପାରେ ମୋର ଭଞ୍ଜା ଏଠି ଖାଇବା କାହିଁ ପତଳା ଅଛି ନା ଏଥିଲେ ଖାଇବା ମୋର ଭଞ୍ଜାଟା ହେଇଯିମି ଆମର ଜନି ବାରିଟା ଜନି ତୁଲି ଦେଖୁନୁ କାଙ୍କେ ବି ଖାଇ ଦେଉଛି ଏଥିଲି ଦେଖୁଥିବ ଛୋଟ ଛୋଟ ଜନି ବଡ଼ ବଡ଼ଟା ବି ଅଛି ଦେଖୁଥିବ ବଡ଼ ବଡ଼ଟା ଆମର ମେକା ଇଏ ସରିଗଲାନ ସବୁ ଗୁଡ଼ା ବଢ଼ିଆ ଆମର ବାରି ସବୁ ଦେଖୁଥିବ ମସ୍ତ ବ୍ୟାଗ୍ଟା ବି ଇଆଡ଼େ ବିଦା ସବୁ ଆଗକେ ଦେଖାମୁ ମୁକୁଲି ହା ପୁଡ଼ି ଯିବାର ଅଛେ ଜନିବାରି ଗଲେ ମୁକୁଲି ଘରେ ଅଛେ ଜନିବାରି ପଲେ ଆନୁ ଇଆଡ଼େ ଦେଖୁଥିବ ଭଞ୍ଜା ସାର୍ କାଁ ଖାଇଲି ଯାଉଛନ୍ତି ଆମ ନଡ଼ିଆ ଦେଖୁଥିବ ସେ ମସ୍ତ ହେଇଛି ନଡ଼ିଆ ଅଛି ନା ଭଞ୍ଜା ନଡ଼ିଆ କେତେ ଦେଖ ହେଲା କାହିଁ ହେଲା କଦଳୀ ଦେଖୁଥିବ କଦଳୀଟା ଦୁଇଟା ପଡ଼ି ଯାଇଛି ଦୁଇଟା ଆଗକେ ଦେଖ ଦେଖୁଥିବ କଦଳୀଟା ଦୁଇ କଣା ହେଇଛେ ଆସିଲେ ଖାଇମୁ ଆମେ ବି ମୁଣ୍ଡୁଳା ବି ବହୁତ ଫଲିଛେ ମୋର ଭଞ୍ଜା ଖାଇବା ମୁଣ୍ଡୁଳା ଆମେ ଖାଇମୁ କଦେ ହେଟା ମୋର ଭଞ୍ଜାର ଗାଧବା ଜାଗା ନ ଭଞ୍ଜା ଗାଧି ଲାଗ ଆସବ ଜହ ପାନ ହେଇଯାଉଛେ ହେଗାଇ ଆମେ ଯାଉଛୁ ଏଇଟା ଆମ ଖାଲି ପୁଡ଼େ ମାମୁ ଯାଉଛନ୍ ଦେଖୁଥିବ ହେଟା ଆଗେ ଆଗେ ଦବୁଛନ୍ ଦେହ କେନା ପଲଉଛନ୍ ଦେଖୁଥିବ ଯାଉଛୁଁ ମୁଖଲି ଦେଖ ଏଇଟା ମୁଖଲି ସଙ୍ଗେ ପଳେଇ ଆମ ମୁଖଲି ଯାଉଛୁ ନାଇଁ ମୁଖଲି ନେଇ କୁଆଁ ନେଇ ଯାଉଛୁ କୁଆଁ ନେଇ ଯାଉଛୁ ସରି ସରି କୁଆଁ ନେଇ ଯାଉଛୁ ମୁଖଲି ପୁଡ଼ା ବାଲେ କୁଆଁ ନେଇ ଯାଉଛୁ ଇହାଦେ ଦେଖ କେନ୍ତା ଉଡ଼ୁଛନ୍ ଯେ ମନୁଷ୍କେ ପୁଡ଼ିଲେ ପୁଡ଼ିଯିବ ହାତେ କୁଆଁ ନେଉଛନ୍ ଦେଖୁଥିବ ଆମେ ଯାଉଛୁ ମୁଖଲି ପୁଡ଼ା ଆମେ ଇହାଦେ ମୁଖଲି ନେଇନ ମୁଖଲି ଡାଲ ଅଛେ ଖାଲି ଦେଖ କେନ୍କେ ଜିମା ହଉ ଇନ ପୁଡ଼ା ମୁଁ ଏଇଟା ଦେଖୁଥିବ ଯାଉଛୁ ମୁଖଲି ନେଇ ଯାଉଛୁ ଏଇଟା ଦେଖ ଏଇଟା ମୁଖଲି ନେଇ ତା ଘରକେ ଯାଉଛୁ ଏଇଟା ମୁଖଲି ଅଛେ ଦେଖୁଥିବ ଘରକେ ଯାଉଛୁ ଦେଖ ଡାଇରେକ୍ଟ ଭିତରକେ ଦେଖୁଥିବ ସବୁ ମୁଖଲି ଅଛେ ଦେଖୁଥିବ ଏଇଟା ମୁଖଲି ଦେଖୁଛୁ ଏଇଟା ମୃଦୁ ହେଇଗଲା ହବ କାଙ୍କର ମତେ କେତେ ଲୋକ ଅଛନ୍ତି ନା ଦେଖ ତାଙ୍କର ଘରୁ ସେମାନେ ବାହାରୁଛନ୍ତି ଏଇଟା
Sillano. Guys, Sillano, guys. Dekho. Hum som dichon le rahe chai ka. देखो केना मेहनत कर छन जे मुखली खेवार लागि मुखली देखो छन जे भी होसे केन केना लागि जे देखो घर द्वार पूरी पूरा वाला टिकबे न देखो तू हो जा मोर जा बोलु छन ओरो रटा नि पालु आमे जे केना मेहनत कर छन देखो तू पैन बसिबार टाइम हे गला न होते घंटे सारा मुखली पुरो छन 12टा देखि Tunggu tak pas ke dekh maju. Kita di cuci. Dekho tuh. Dekho. Kita di cuci. Anak balik ke mana tuh mana? Dekho tuh. Eh, jar balik ini sih betul bayi. Asal asal balik. Betul. Dekho tuh. Dekho tuh. Oh, elan. Kena lagi patik ke betul jangan dekho bawa. Betul. Dekho tuh. देखो तो खराब हां देख रे मां गो इनका छोड़ के नहीं हो बुरी मैं पर छोड़ दूं तो मोटे छोड़ दूं ना कोई चीज रहा समय भी दिया और आप ही थी काय कर दिन भल लगता है गाइस भल लागो छे पर कितना बैठो जान सा नहीं बैठो बैठो चल चल ले ई बुआ के हम कर लो गो होलियार कुछ दे रे ए एरा होलियार कुछ दे दिख रे हमको तो कुछ देखावा ए कौन में बोल छी ना तू किया केना बैठू जान देखो पूरा खाना कर होले बैठू जान ओ भांग त बैठी नि परवा देखा देखा हेला न ओए पुतड़ी बैठ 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 तले कर तले देख कौन को देखो उठे तुम हम देखा देखा ये बा खार खार उड़े बैठू जान ना बन जा तू कहला वो मोर मजा मुह के सुगे लागे कोला लाग गला रे मुह ए गुड्डू अच्छी तरह बैठो हड़ो देखो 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 मजा बैठवा नहीं खाली खाओ जी देखो जो ये पुड़वा खाड़ा की नहीं बैठी लावा नहीं सब खा दे भांजी बल्ले ले हां तू देखो जी देखो मैं আমার ভাঞ্জি সব বেটে দেলে হ্যাঁ ভাঞ্জি দেখো তো ভোকা বেটলা নি আছে বালটি ধরে খাও যে ভোকাটা দেখো সুস্থ করে দাও গাদা গো সত্য ডি জেনে কই ডাকি গেছ খাবার লাগি হ্যাঁ কেন গে কেন বসলাও কেন কেন বইও দেও কেন বসলাও ডি জে মন কই জেনে সাদি করে পোড়াই লাগে কেন ধরে খাও যে দেখো কি এনা খাসে কহো हम देख रहा था खैर धरी तो लग देखो जम खा